མི་མང་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་རྫོང་ངི་ཀོང་རེ་སི་ལས་ཁུངས་ནེ་ཏེ་ནེ་ཡང་ཚེར་ཅིག་ཏེ་ནེ་ང་ཏང་ལེ་ང་ཏང་རྩ་ཅན་ཏེ་ནེ་ང་ཏང་མི་ཌི་ཡ་པ་ལྷན་རྒྱས་ལ་ངའི་ཀ་སྐྱོད་ཞུས་པིན། ཏེ་ནེ་ང་ཏང་ཉམ་པོ་ཨི་ཀ་ཨ་པར་ལེ་ཀའུན་སི་ལར་ཏེ་ནེ་བསྟན་འཛིན་ཚེ་དཔག་ལེ་སྐྱོད་ཡོད་ཇུ། ཏེ་ནེ་དེ་རིང་ཨི་སལ་པེ་ལི་གེ་བོ་ང་ཏང་ཨི་པྲེས་ཀོན་ཕ་རེནས་པོ་ཇུ། ཏེ་ང་ཏང་མ་དོན་ཚན་ཁག་ཅན་གཉིས་སི་ཀ་ཏེ་ནེ་ངའི་མི་མང་སི་མདུན་ལ་ཡང་སྤེ་ར་མ་ཁག་ཅན་ཅིག་ཁུར་ཏེ་མཇལ་ཏེ་ཨིན། ཅིག་ཅིག་ད་ང་ཏང་ལ་དྭགས་ཡུ་ནི་ཝར་སི་ཊི་ནང་པོ་འབྲེལ་ཡོད་དེ་ནོག། ང་ཏང་ཕྲུ་གུ་ནི་ལས་སྣ་ནང་པོ་འབྲེལ་ཡོད་དེ་ནོག་ཇུ། གཉིས་པ་ཏེ་ནེ་ང་ཏང་ཚེ་དཔག་ལེ་ཏེ་ནེ་ང་ཏང་ཌི་པཱརޓ་མེནཊ་ནི་ང་ཏང་རི་ཀྲུཊ་མེནཊ་ནི་སྐོར་ལ་ཊྲན་སི་ཕར་ནང་པོ་སི་ཊིང་སྐོར་ལ་མ་ཁག་ཅན་ཏེ་ནེ་དོན་ཚན་ཞིག་ནམས་ཏེ་སྐྱོད་ཡོད། ཏེ་ནེ་ཁོང་ངི་ཏེ་ནེ་ངའི་སྟེང་ནེ་ཞུ་ཅེས་ཨིན་ནོག། ཚང་མ་མཁྱེན་མཁྱེན་པ་འགྲོ། ཁ་སྐར་ང་ཏང་སློབ་ཕྲུག་ལྷན་རྒྱས་ལ་ད་མ་ནེ་ཚང་མ་མངོན་ཏེ་ཡོད། ཏེ་ནེ་ང་ཏང་མི་ཌི་ཡའི་ནང་ཡུ་ཨི་དོན་ཚན་མ་ནེ་ཚེར་ཁ་ཅིག་དག་ས་ང་ཏང་སོ་ཤལ་མི་ཌི་ཡ་བརྒྱུད་དེ་ཏེ་ནེ་མང་པོ་ཞིག་ཨི་དོན་ཚན་སྐོར་ལ་ཞུ་བ་ཟ། དོན་ཚན་ཅི་ཨིན་ཟེར་ན་ཏེ་ནེ་ང་ཏང་ཡུ་ནི་ཝར་སི་ཊི་ཨོཕ་ལ་དྭགས་ལེ་ང་ཏང་ལ་དྭགས་སི་ཡུ་ནི་ཝར་སི་ཊི་ཏེ་ནེ་ཁོང་ནེ་དག་ས་ཉེ་ཐུབ་རང་ང་ཏང་ནོ་ཊི་ཕི་ཀེ་ཤན་ཅིག་ཕིང་ང་ཛད། 21 ཌི་སེམ་བར་ལ་ལེ་ང་ཏང་ཌི་སེམ་བར་ 21 ལ་ནོ་ཊི་ཕི་ཀེ་ཤན་ཅིག་ཕིང་ང་ཛད། ཀ་བའི་ནང་ང་ཏང་གེ་ཛེ་ཊེཌ་པོསཊ་ 36 གི་ཐོག་པེ་ཀ་ཏེ་ནེ་ང་ཏང་སབ་ཇེཀ་སོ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 འི་ཀ་ང་ཏང་ 36 གི་ཁོང་ནེ་གོ་ནས་སི་ཁྱབ་བསྒྲགས་ཛད། ཏེ་ནེ་ཀ་ནོ་ཊི་ཕི་ཀེ་ཤན་བོ་ཁྱེར་ཏེ་ནང་ཚུ་ཅིག་ང་ཏང་ཞོག་སོང་། ང་ཏང་ཨི་ཡུ་ནི་ཝར་སི་ཊི་ང་ཏང་ནོ་ཊི་ཕི་ཀེ་ཤན་ཕིང་ང་འགྲོ། ང་ཏང་ཏེ་ན་ནོན་གེ་ཛེ་ཊེཌ་ཡ་གེ་ཛེ་ཊེཌ་ང་ཏང་རི་ཀྲུཊ་མེནཊ་ཆ་འགྲོ། ཨི་ཚང་མ་མ་ལྡེ་མོ་ཅོས་ཏེ་ང་ཏང་ཛད་དགོས་ཤེས་ཨིན་ནོག། ལ་དྭགས་པ་ཐོབ་དགོས་ཤེས་ཨིན་ནོག་ཟེར་ཏེ་ང་ལའང་ཏེ་ནེ་ང་ཏང་ as Lower Leh councillor, as opposition leader, as a Congress ང་ཏང་ཨ་པོ་ཟི་ཤན་ཕྱོགས་ནེ་ང་ལའང་ང་ཏང་ཡུ་ནི་ཝར་སི་ཊི་ཐོག་པེ་ཀ་ཚེར་ཁ་ཅིག་ང་ཏང་ཚགས་པར་པར་བརྒྱུད་དེ་ང་ཏང་པྲེས་ཀོན་ཕ་རེནས་ཛད་པིན་ཇུ། ཏེ་ནེ་ཨི་ 21 ཌི་སེམ་བར་རེ་ 2023 སི་ནང་ང་ཏང་ཟླ་གཅིག་ཅིག་ང་ལ་ང་ཏང་ཨི་ནོ་ཊི་ཕི་ཀེ་ཤན་བོ་མ་སྐྱོ་མོ་དང་པོ་ཞུ་དགོས་ས་རག་ཡུ་མ་ཧ་ལང་སི་ལིང་སི་ནང་ཏེ་ནེ་ཨི་ནོ་ཊི་ཕི་ཀེ་ཤན་ཕིང་ང་ཛད་ཏོག། གེ་ཛེ་ཊེཌ་པོསཊ་ 36 གི་ཕིང་ང་ལེ། ཏེ་ནེ་ཡུ་བིལ་ཀུལ་ངའི་སལ་པོ་ཅོས་ཏེ་ཀོང་རེས་པར་ཊི་ as a responsible opposition party ཐོག་པེ་ཀ་ངས་ཏེའོ་ཞུན་ཚ་མ་རག། as a LOP LHDC ལེ་ཐོག་པེ་ཀ་ལེ་ཀེ་ངའི་ཚང་མས་ཏེའོ་ཌི་མཱནཌ་ཅོ་ཡོད་ཡུ་ནི་ཝར་སི་ཊི་ཨོཕ་ལ་དྭགས་ལེ། ངའི་ཚང་མས་ཌི་མཱནཌ་ཅོ་ཡོད་ཡུ་ནི་ཝར་སི་ཊི་ང་ཏང་ཡུ་ནི་ཝར་སི་ཊི་ཀའུན་སིལ་ང་ཏང་ཅེར་པར་སན་ང་ཏང་ཨོ་ནར་བལ་ལེ་ཕ་ཊེ་ནེནཊ་གོ་ཝར་ནར་སྐུ་མདུན་ལ་ངའི་རི་ཀུ་ཨེསཊ་ཅོ་ཡོད། ཏེ་ནེ་ང་ཏང་ཨོ་ནར་བལ་ CC ངེས་ཀ་ང་ཏང་ཀའུན་སིལ་ང་ཏང་ཡུ་ནི་ཝར་སི་ཊི་ཀའུན་སིལ་ང་ཏང་ཏེ་ན་མེམ་བར་བཞུགས་ས་ནོག་ཀི་ཨི་ནོ་ཊི་ཕི་ཀེ་ཤན་བོ་ཀེན་སེལ་ཆ་དགོས་སེན་ལེ་ཡུ། ཨི་ནོ་ཊི་ཕི་ཀེ་ཤན་བོ་ཀེན་སེལ་ཆ་དགོས་སེན། ཡུ་ལ་དྭགས་སི་མི་མང་སི་ང་ཏང་ཨ་ཟུག་གི་ནང་ང་ཏང་ཕྲུ་གུ་ནི་ཀ་ཟུག་ཞིག་ཕྲུ་གུ་ལ་འོས་པ་ཆ་དགོས་ཤོད། ང་ཏང་གེ་ཛེ་ཊེཌ་པོསཊ་ཕི་ཏེའོ་འོས་པའི་ནང་བཞིན་མི་རུག་སོང་པ་སོང་ཀེན་སེལ་ཆ་དགོས། ད་ཀེན་སེལ་ཅི་ཕི་ཆ་དགོས་ཟེར་ཡུ་ལེ། ཨི་ནོ་ཊི་ཕི་ཀེ་ཤན་ཀེན་སེལ་ཅི་ཕི་ཆ་དགོས་ཏེའོ་ཕི་ངས་ཨི་ཀ་ངས་རྒྱུ་མཚན་ཁ་ཅིག་ངས་ཞུ་དགོས་ཤེས་མ་ཁག་ཅན་ཚང་མ་རག། ཚང་མས་ཚང་ང་ཏང་ང་ལ་ད་ངས་ཏེའོ་ཞུན་ང་ཏང་ལ་དྭགས་སི་ཡུ་ནི་ཝར་སི་ཊི་ངས་ཨི་དྲི་བ་ངས་ཝའིས་ཅན་སི་ལར་ང་ཏང་ལ་དྭགས་ཡུ་ནི་ཝར་སི་ཊི་ངས་ཏེའོ་དྲི་ཡད། ཀི་ཡུ་ནི་ཝར་སི་ཊི་ང་ཏང་ཀ་ལས་ཊར་ཡུ་ནི་ཝར་སི་ཊི་ཨིན་ན་སི་ཊེཊ་ཡུ་ནི་ཝར་སི་ཊི་ཨིན་ན་ཡང་ང་ཏང་སེན་ཊྲལ་ཡུ་ནི་ཝར་སི་ཊི་ཨིན་ལེ་ཡུ། སྐྱོ་མེས་སྤེ་ར་ཏེའོ་དུག། ལོ་གསུམ་སོང་ང་ཏང་ UT ལྡན་ཏེ་སྟིང་ནེ་ད་རུང་ང་ཏང་ཡུ་ནི་ཝར་སི་ཊི་སི་ཊེ་ཊས་པོ་ད་རུང་ང་ཏང་ཌི་ཕའིན་ཅོ་མ་ཉན་ན་ནོག། ང་ཏང་དང་ཅིག་ཨིན་ཊར་བིའུ་ཞིག་མཛད་དུག། ང་ཏང་ VC སབ་ཨིན་ཊར་བིའུ་ཞིག་ང་ཏང་སལ་དུག་པིན་ཉེ་ཐུབ་རང་། ཏེ་ན་ཁོང་ནི་མོལ་དུག་ལེ་ང་ཏང་ཀ་ལས་ཊར་ཡུ་ནི་ཝར་སི་ཊི་ཨིན་ཟེར་ཏེ་ལེ། ང་མ་སྐྱོ་མོ་ཏང་ག་མ་གི་ཞུ་དགོས་ས་ར་ཡུ་ཀ་ལས་ཊར་ཡུ་ནི་ཝར་སི་ཊི་ཌེ་ཕི་ནི་ཤན་ནི་ UGC ནོརམ་སི་ཌེ་ཕི་ནི་ཤན་ནི་ནང་ཁུག་ག་ཀ་ལས་ཊར་ཡུ་ནི་ཝར་སི་ཊི་ནང་ཁུག་ཡོང་ང་མི་རུག། ཀ་ལས་ཊར་ཡུ་ནི་ཝར་སི་ཊི་ཡོང་ང་པིན་ན་ང་ཏང་ཀ་ལས་ཊར་ཡུ་ནི་ཝར་སི་ཊི་ཙམ་ཞིག་ང་ཏང་ཀོན་སི་ཊི་ཊུ་ཨེན་ཀོ་ལེ་ཇེས་ང་ཏང་དག་ས་དྲུག་གོ་ཏེ་ནོག། ཏེ་བའི་རི་ཀྲུཊ་མེནཊ་པོ་ང་ཏང་ཁོ་རང་ཡུ་ནི་ཝར་སི་ཊི་ཁོ་རི་ང་ཏང་བོ་ཌི་ཕིངས་ཏེ་ཡུ་ནི་ཝར་སི་ཊི་ཁོ་རང་བོ་ཌི་བཙུགས་ཀ་མཛད་དེ་རི་ཀྲུཊ་མེནཊ་རུལས་ནང་རི་ཛར་ཝེ་ཤན་རུལ་ཚང་མ་ང་ཏང་ཕིང་ང་མཛད་དེ་ཌི་ཕའིན་ཅོས་ཏེ་ནོ་ཊི་ཕི་ཀེ་ཤན་ཕིངས་ཏེ་ཏེ་ཟོ་མཛད་དགོས་ས་ཀྱག། པབ་ལིག་སར་བིས་ཀོ་མི་ཤན་ང་ཏང་ཀ་བཙུགས་མ་ཡིན་ན་དུག་ཟེར་ནོག་ལེ། སོང་པ་སང་ཀ་ལས་ཊར་ཡུ་ནི་ཝར་སི་ཊི་དཱ་རེ་ནང་ཀ་ཀོ་ལེ་ཇི་ཚང་མ་ཀི་ལོ་མི་ཊར་ 15 ནང་ཀ་ཡོང་དགོས་ས་ནོག། ཨིན་ན་སུ་ཨ་ནི་ཀྱག་སུ་ནུབ་ར་ཀྱག། སོང་པ་སང་ཐག་རིང་ཐག་རིང་ཡུལ་ལ་པང་ཏེ་ཌེ་ཕི་ནི་ཤན་ནི་ནང་ཁུག་གང་ཀ་ལས་ཊར་ཡུ་ནི་ཝར་སི་ཊི་ང་ཏང་ཌི་ཕའིན་ཆ་ཉན་ན་མི་རུག། ཏེ་སི་ཊེ་ཊས་པེ་ཀ་ང་ཏང་ལེབ་བ་མི་རུག། སོང་པ་སང་ནམ་ཚུགས་པ་ཡུ་ནི་ཝར་སི་ཊི་ཌེ་ཕི་ནི་ཤན་པོ་ང་ཏང་ཀི་ལི་ཡར་མེད་འགྲོ་ཀི་སེན་ཊྲལ་ཡུ་ནི་ཝར་སི་ཊི་ན་སི་ཊེཊ་ཨིན་ན་ཡ་ཀ་ལས་ཊར་ཨིན་ཨི་ནོ་ཊི་ཕི་ཀེ་ཤན་ཚང་མ་མ་སྐྱོ་མོ་དང་པོ་ཞུ་དགོས་ས་རག། བར་བར་ང་ཡི་ཞུ་བ་ཡུ་ཟུག་ཧ་ལང་སེ་ལིང་སེ་ན་ང་ཕིངས་ཏེ་དུག། ཕིང་ང་མ་ཟད་མེ་ཧེར་བ་ནི་ཟད་ཏེ་ལེ། ཡང་གཉིས་པ་ཅིག་ཅིག་ཨི་དག་ས་ང་ཏང་ 36 གེ་ཛེ་ཊེཌ་པོསཊ་སོ་མ་པོསཊ་མ་ནོག་ལེ་ཡུ། ཡུ་པོསཊ་སོ་མ་ཀི་རི་ཨེ་ཤན་སོང་སྟེ་མ་ནོག། ཡུ་ང་ཏང་ J&K UT ང་ཏང་ཧ་ཡར་ཨེ་ཇུ་ཀེ་ཤན་ཌི་པཱརޓ་མེནཊ་ལ་དྭགས་ས་ང་ཏང་ཊྲན་སི་ཕར་ཅོ་ཁན་ཅིག་པོསཊ་ཡོད་ནོག། ཀ་བོ་ང་ཏང་ཡུ་ནི་ཝར་སི་ཊི་ཨོཕ་ལ་དྭགས་ང་ཏང་ཨི་ཐོག་པེ་ཀ་ང་ཏང་རི་ཀྲུཊ་མེནཊ་མཛད་ཟེར་ཏེ་ང་ཏང་ཁོང་ལ་ང་ཏང་སྐལ་ཏེ་ནོག་ཅུ། ང་ལ་ན་ནི་ང་ཏང་ང་ཞུས་པིན་ང་ཏང་ཏེ་ཟ་ནེ་ང་ཏང་ 77 སེང་ཤན་པོསཊ་ཡོད་པིན་ལེ། ཀའོ་ J&K ནེ་ང་ཏང་ ལ་དྭགས་ཡུ་ནི་ཝར་སི་ཊི་ཧ་ཡར་ཨེ་ཇུ་ཀེ་ཤན་ན་ཊྲན་སྥར་སོང་སྟེ་ང་ཏང་ཏེའང་གེ་ཛེ་ཊེཌ་པོ་སཊ་ཀྱང་ཨན་པིན་ཏེའང་དག་ས་ཚུགས་པ་ཅང་གང་ཨ་ཏ་པ་ཏ་མ་སོང་ཏེའང་ཅང་ཀར་ཝའི་མ་ཁྲུལ། ད་ཨི་36་པོ་སཊ་པོ་སོ་མ་མ་ནོག། ཊྲན་སྥར་པོ་སཊ་ཡོད་ནོག། ཏེ་ནེ་ཨིའུ་ཀ་ཀ་ནུན་ནི་མུ་ཏ་བིག་ང་ཏང་ཀ་རོ་སི་ཊར་རི་མུ་ཏ་བིག་ཅོ་ང་ཏང་ཀ་གེ་ཛེཊ་ནོ་ཊི་ཕི་ཀེ་ཤན་ནི་ང་ཏང་གེ་ཛེ་ཊེཌ་པོ་སཊ་ཀ་རོ་སི་ཊར་པོ་ཁོང་ནེ་ཨེབ་ལའི་ཅོས་སོ་ཀ་བེ་སིས་པོ་ནེན་ཏེ་ཡོད་ཇུ། འོ་ཏེ་བེ་སིས་པོ་བིལ་ཀུལ་ང་ཏང་ལ་དྭགས་པའི་ལ་དྭགས་སི་མི་མང་སི་ཁི་ལཱཕ་འདུག། ལ་དྭགས་སི་ཕྲུ་གུ་ནི་ཕན་བདེ་ཐོག་པའི་ཀ་མི་རུག། ང་ཏང་ཏེའོ་གནོད་ཅེས་འདུག་ཕན་ཅེས་མི་རུག་ཇུ། ཏེ་ནེ་ཨི་ང་ཏང་རོ་སི་ཊར་པོ་ནོག་ཧ་ལེ། ང་ཏང་ཨི་མུ་ཏ་བིག་ང་ཏང་36་གེ་ཛེ་ཊེཌ་པོ་སཊ་དག་ས་ནོ་ཊི་ཕི་ཀེ་ཤན་ཕིངས་ཏེ་ནོག། ད་ཨི་རོ་སི་ཊར་པོའི་ནང་ང་ཏང་སའོ་ང་ཏང་པོ་སཊ་ང་ཏང་སི་ཀེལ་པོ་ང་ཏང་100་སི་ཀེལ་ལི་ང་ཏང་བོར་ཏེ་ཡོད་ཀྱག། ཇེ་སེ་ཀི་ང་ཏང་ST་ཡ་ཅིག་SC་ཡ་ཅིག་ཟེར་ར་ཙོགས། ཡ་ཨོ་པན་ཀེ་ཊེ་གོ་རི་ཡ་ཅིག། ཏེ་ནེ་ང་ཏང་ཨི་ཀོ་ནོ་མི་ཀ་ལི་ཝི་ཀར་སེག་ཤན་ང་ཏང་ཁོང་ང་ཅིག་ཟེར་ར་ཙོགས། ལའིན་ཨོཕ་ཀོན་ཊྲོལ་ལི་ཀ་དུག་ཁན་གུན་ལ་ཅིག། འོ་ཟུག་ང་ཏང་སིས་ཊམ་པོ་100་ཅིག་ཁོང་ཏ་རི་ཀ་ཅིག་ཁོང་ནེ་ཨབ་ནའི་ཅོས་ཏེ་དུག་ཇུ། ཀ་བོའི་ནང་ཨི་ཚང་མ་ཡོད་ནོག། སོང་པ་སང་ཨི་བོའི་ནང་ང་ཅི་དུག་ཟེར་ན་ཨི་100་སི་ཀེལ་པོའི་ཀ་ལེ་ཨི་ན་ཏེའོ་བེ་སིས་བཏང་སྟེ་དུག། ང་ཏང་ཨི་36་གེ་ཛེ་ཊེཌ་པོ་སཊ་ཀ་དང་ནོ་ཊི་ཕི་ཀེ་ཤན་ཕིངས། ཏེ་ནང་ང་ST་པོ་ཡ་45%་མེ་ནེ་རི་ཛར་ཝེ་ཤན་མི་རུག། ཡ་ནི་ཀི་36་གེ་ཛེ་ཊེཌ་པོ་སཊ་དང་ང་ཏང་ཕིང་ཁན་པོའི་ནང་ང་45%་ང་ཏང་རི་ཛར་ཝེ་ཤན་ཅོས་ཏེ་དུག། ང་ཏང་ཤེ་ཌུལ་ཊྲའིབ་པའི་ཕི་ལེ། ང་ཏང་མི་མང་ལྷན་རྒྱས་ང་ཏང་ཚང་མ་མཁྱེན་མཁྱེན་པ་ནོག། ནེ་ཤ་ནལ་ཀོ་མི་ཤན་པོ་ཤེ་ཌུལ་ཊྲའིབ་ཁོ་རང་བཞུགས་སོ་ནོག། ཡུ་ཚང་མའི་མདུན་ལ་ཡོད་དོ་ནོག། ར་གོས་མ་ནེ་མེད་ཀྱག་གི་97%་ང་ཏང་ལ་དྭགས་སི་མི་མང་པོ་ཊྲའི་བལ་པོ་པུ་ལེ་ཤན་ཨིན་ནོག་ལེ་ང་ཏང་། ཇབ་97%་ང་ཏང་ཊྲའི་བལ་པོ་པུ་ལེ་ཤན་ཨིན་ན་ཏེ་ལ་དྭགས་སི་ཕྲུ་གུན་ཨི་གེ་ཛེ་ཊེཌ་པོ་སཊ་པོ་45%་ཨེབ་ལི་ཀེ་ཤན་ཅི་ཕི་ཡ་ནོག། སི་རིཕ་45%་མེ་ནེ་ང་ཏང་མི་ཐོབ་ཅེས་ཅི་ཕི་ཡ་ནོག་ལེ། ཏེའང་ངེས་པ་ཏེའང་ཨིན་ན་སྐྱོ་མ་ནོག་པ་ཏེའང་ཞུ་གོས་ས་རག་ལེ། ཨིན་ན་ཀི་ཨི་དང་ནོ་ཊི་ཕི་ཀེ་ཤན་པོའི་ནང་ང་ཏེའང་བྲིས་ཏེ་མི་རུག་གི་ཨི་45%་པོ་ལ་དྭགས་པའི་ཕི་ཡ་ཨིན། ང་ཡ་མ་ནེ་སི་ཊྲོང་ལི་ཡུ་ཌི་མཱནཌ་ཅོ་ཨད་ཀི་ལ་དྭགས་སི་ནེ་ཙམ་ཞིག་ང་ཏང་གེ་ཛེ་ཊེཌ་པོ་སཊ་བི་ཡང་འགྲོ། ནོན་གེ་ཛེ་ཊེཌ་པོ་སཊ་བི་ཡང་འགྲོ། ཊི་ཅིང་པོ་སཊ་བི་ཡང་འགྲོ། ནོན་ཊི་ཅིང་པོ་སཊ་བི་ཡང་འགྲོ། ཡུ་ནི་ཝར་སི་ཊི་ལེ་ཝལ་ལི་ཀ་ཀོན་སི་ཊི་ཊུ་ཨེནཊ་ཀོ་ལེ་ཇེས་ལེ་ཝལ་ལི་ཀ་ལ་དྭགས་པ་ཕྲུ་གུ་ཐོབ་གོས་ཟེར་ཏེ་ང་ཡི་ངན་ལ་པ་ན་ང་ཏང་རྩོད་པ་བཙུགས་ཏེ་ནོག། ཏེ་ཏེ་རུ་ངའི་ཌི་མཱནཌ་ཅོ་ཅུ། ཏེ་ནེ་ཨི་36་པོ་སཊ་པོ་དང་VC་ས་བའི་ཨིན་ཊར་བིའུ་ན་ཞུ་རུག་ཀི་ཡུ་རེ་སི་པོ་རོ་ཀལ་ཨིན། ཝའི་ཡུ་ཀ་ཟུག་རེ་སི་པོ་རོ་ཀལ་ཅོ་ངན་ཅོ་ནོག་ལེ། རེ་སི་པོ་རོ་ཀལ་མ་ལབ་པ་ཏེ་ནོག་གི་J&K་ནེ་ང་ཏང་ཡོངས་ཏེ་ནོག། J&K་པའི་J&K་ST་ཚང་མ་ཨི་45%་པོ་ང་ཏང་ཏེ་ཀ་ཁོང་ང་ཏང་ཁོང་ནེ་ཨེབ་ལའི་ཅོ་ངན་ཅོ་ནོག། ང་ཏི་ཕྲུ་གུའང་J&K་ནང་ཙམ་ཞིག་ST་པོ་སཊ་བི་ང་གེ་ཛེ་ཊེཌ་ལེ་ཝལ་ལི་ཀ་ཡུ་ནི་ཝར་སི་ཊི་ནང་ཀོ་ལེ་ཇེས་གུན་ཀ་ཏེ་ཀ་ང་ཏི་ཕྲུ་གུའང་སོང་སྟེ་སྐང་ཉན་ན་ནོག་ཟེར་ཏེ་དུག། J&K་ནང་10%་མེ་ནེ་མེད་ཀྱག་རི་ཛར་ཝེ་ཤན། ཀ་ཀ་10%་མེ་ནེ་མེད་དོ་ནོག། ང་ཏང་10%་པ་བང་བཏང་ཙ་ན་ཀི་45%་པ་བང་བཏང་ཆོག་ནོག། ང་ཏི་ཕྲུ་གུ་ཚང་མ་ལེ། སྐྱོད་ཅེས་ཨིན་ན་ཁ་ཆུ་ལ་ལེ། ཡང་ང་ཏང་ཕི་ལོག་ནེ་ང་ཏང་ལ་དྭགས་པ་མེན་ཁན་ST་ཚང་མ་ཨི་རུ་ང་ཏང་གེ་ཛེ་ཊེཌ་པོ་སཊ་པ་སྐྱོད་ཅུག་ཅེས་ཨིན་ན། ཡོ་པུ་ར་ཨོ་པན་ཅོས་ཏེ་དུག། མ་རབ་ཨི་ནོ་ཊི་ཕི་ཀེ་ཤན་ཨིན་ན་ང་ཏང་ཏེ་21་ཌི་སེམ་བར་ཏེ་ན་ཏེའང་བྲིས་ཏེ་མི་ནོག་གི་ཡུ་སི་རིཕ་J&K་ཕི་ཡ་ཨིན་ཟེར་ཁན་པོ་ལེ། ཡུ་ངས་བསམ་མེད་ན་མ་ནེ་རྒྱ་གར་གང་པོའི་ཕི་ཡ་ཨིན་ཅེས་དུག་ཡུ་ནི། རྒྱ་གར་གང་པོ་ནེ་ཨི་36་པོ་སཊ་པོ་ལ་སྐང་ཁན་སྐྱོད་ཉན་ཅེས་ཨིན་ནོག། ཅང་ཀ་ལེ་རི་ཕི་ཀེ་ཤན་སལ་ཏེ་དུག་མི་རུག་ཨིན་ན་ལེ། སོང་པ་སང་ང་ཡི་མ་ཀོན་ཌེམ་ཅོ་ཡུ་སྐྱོན་བརྗོད་ཅོ་ཡུ་མ་ཧ་ལང་སེ་ལིང་སེ་ན་ང་བསམ་པ་མ་ས་ལ་ཉ་གུན་ནི་ཕི་ཡ་ཙ་ཏོག་ཡུ་ནི་ཝར་སི་ཊི་ཨོཕ་ལ་དྭགས་ལ་ཡུ་ཀ་ཟུག་ཨང་ཡུ་ཀེན་སེལ་སྐྱོད་གོས། ཡང་ང་ཏང་97%་ཊྲའི་བལ་པོ་པུ་ལེ་ཤན་སོང་པ་ནེ་ཕར་ལ་མང་ང་སང་མང་ང་ཏང་ཀོ་ཤིཤ་མཛད་གོས་ཀི་ང་ཏི་ཕྲུ་གུ་འདྲེན་གོས་ཨིན་ན་ལེ། དེ་རིང་སྐྱོ་དེ་རིང་ང་ཏང་UT་མ་ལབ་པ་ཅི་ནོག། ང་ཏང་མ་ཐད་པོ་སོང་UT་ཐོབ། ད་ང་ཏི་ཕྲུ་གུ་ཚང་མ་ལས་སྣ་ཐོབ་བ་ནོག། ད་ཚེ་བིད་བིང་ཅེ་ནོག། རྒྱུ་ནོར་དཔལ་འབྱོར་གྱེན་ལ་ཆ་ཅེ་ནོག། ལ་དྭགས་སི་མ་ནེ་ང་ཏང་ཡར་རྒྱས་སི་ལམ་མི་ཀ་འགྲུལ་ཅེ་ནོག། ཡར་རྒྱས་པོ་ཅི་ཅོ་ཕྲུ་གུ་ཚང་མ་ནོག་རི་མ་ཐོབ་ན་ཡར་རྒྱས་པོ་ཀ་ནེ་ཅོ་ལེ་ང་ཏང་། ཡོད་ཀ་ནེ་པོ་སཊ་པོ་ཚང་མ་ཀ་སུ་ཐོབ་ཡོང་ཚིག་ག་སྐང་སེ་ཆེན། ཨ་ཆ་ད་ཨིན་ན་ངེ་རང་གཟིགས་ས་མཛད་ད་ལེ། ཨི་རོ་སི་ཊར་རི་ཀ་རོ་སི་ཊར་པོ་ཀ་ཁོང་ནེ་བེ་སིས་ཅོས་ཏེན། ཨ་ཆ་45%་ང་ཏང་ST་ཡ་སལ་ཏེ་དུག། ཀ་བོ་ན་སུ་ཞིག་ཡོང་ངེ་རང་ཉན་ཅེས་སོ་ནོག། ཤེ་ཌུལ་ཀཱསྚ་ལ་སིཊ་ཅིག་བོར་ཏེ་དུག། ཨོ་པན་ཀེ་ཊེ་གོ་རི་40%་ལེ། ཨོ་པན་ཀེ་ཊེ་གོ་རི་ཀ་ཨི་36་པོ་སཊ་པོ་ནེ་40%་ཨོ་པན་ཀེ་ཊེ་གོ་རི་ཡ་ཆ་ཅེ་ནོག། ང་ཏང་ཨོ་པན་ཀེ་ཊེ་གོ་རི་ཡོད་ད་ལེ་ང་ཏང་ལ་དྭགས་ལ། སོང་པ་སང་ཕེད་ཅིག་ཨོ་པན་ལ་ཡལ་ཅེས་སོ་ནོག། ང་ཏང་ཐོབ་ཅེས་མ་ནོག། Line of Actual Control ལི་ཀ་དུག་ཁན་ཁོང་ལ་4%་རི་ཛར་ཝེ་ཤན་དུག་ལེ། ཏེ་ནེ་ཨི་ཀོ་ནོ་མི་ཀ་ལི་ཝི་ཀར་སེག་ཤན་ཀ་མ་ནེ་འུ་ཐུག་ཟེར་འགྲོ་མ་ངལ་བ་ཅན་ནེ་འགྲོ་སོང་པ་སང་ཁོང་ལ་10%་རི་ཛར་ཝེ་ཤན་བོར་ཏེ་དུག་ལེ། སོང་པ་སང་14%་ད་ཡུ་སོང་སྟངས། 8%་SC་ཡ་སོང་ཀ་ང་ཏང་ཨི་རུ་མེད་དོ་ནོག། 40%་ཨོ་པན་རི་ཛར་ཝེ་ཤན་སོང་པ་སང་55%་ང་ཏི་ལག་པའི་ནང་ནེ་བུད་དུག། ཡ་ནི་ཀི་སིཊ་36་ཡང་ནི་55%་ཉེ་རང་ཅད་སལ། ཏེའོ་ང་ཏང་ཐོབ་བ་མ་ནོག། ཐོབ་ཅེས་མེད་ཀྱག། སྐང་ཁན་ཡོང་བ་མ་ནོག། སོང་པ་སང་ST་ནང་ང་ཏང་ལ་དྭགས་པའི་ཕི་མ་ནོག། ལ་དྭགས་པའི་སྐང་ན་སྐོང་མ་སྐང་ན་ཁ་ཆུ་ལེ་ཁ་ཆུ་ལེ་ཙམ་ཤོད་ཀྱག་ལེ། ST་ང་ཏང་བསམ་པ་སལ་ལ་ཟ་དང་། ཡང་ཕི་ལོག་ནེ་ཡོང་ཕི་ཅེས་ཟེར་ནོག། ཁོང་ཙམ་མར་སྐང་ཅེས་ནོག། ང་ཏང་ལུས་པོ་ཅི་ལུས་ཏེ་ནེ་ལེ། སོང་པ་སང་ཡུ་མ་ཧ་ལང་སི་ལིང་ཟ་ཕི་ཡ་ཙ་ཏོག་བར་བར་ཞུ་བ་ཡུ་ཀེན་སེལ་ཀ་ཟུག་ཡུ་ཀེན་ང་ཏང་ཀེན་སེལ་ཆ་གོས་སིན་ཅུ། ཉིས་པ་ངས་ལྟོས་ཡང་ཞུན་ཚང་མ་རག་ང་ཏང་ལེ། ཨི་ 77 sanction post ཀ་བོ་ལ་ན་ནིང་ངའི་ཀུ་ཅོ་བཏང་སྤིན། དག་ས་ངས་ང་ལ་ཙི་བིག་ངའི་ཁྲོས་ངའི་བཏང་སྤིན་ཏེ་ཀ། 77 sanction post ཀ་བོ་ང་ཏང་J&K University ང་ཏང་ཧ་ཡར་ཨེ་ཇུ་ཀེ་ཤན་ཌི་པཱརޓ་མེནཊ་ལ་ང་ཏང་ཊྲན་སི་ཕར་མཛད་དེན་པིན། དེ་ལ་ང་ན་ནིང་ངའི་ཞུས་པིན་ཇུ་ཇུ་མེར་བཱ་ནི་མཛད་དེ་ཀ་ཟུག་ག་ཇམ་མུ་ཏེ་ཤུ་གུ་ཙམ་མ་ཏོ་རོ་ངའི་ཀ་ཁུར་ཐུད་ལེ། J&K ནང་ཀི་ལིར་ལི་བྲིས་ཏེ་འདུག་གི་ཏེ་པོསཊ་ཚང་མ་ཌོ་མི་སའིལ་ཨོཕ་J&K མ་ནེ་བཏང་ཅེས་མན་ཟེར་ཁན་བོ་ལེ། Domicile of J&K ང་ཏང་ལ་དྭགས་ LRC ཡོད་དོ་ནོག། ལ་དྭགས་རེ་སི་ཌེནཊ་སར་ཊི་ཕི་ཀེཊ་ཡོད་དོ་ནོག། ངའི་བར་བར་ང་ཏང་ཨོ་ནོ་རེ་བལ་ལེ་ཕ་ཊེ་ནེནཊ་གོ་ཝར་ལ་ངའི་ཐུག་ག་མཛད་དེ་ཁོང་ངའི་ཞུས་པིན། ཀི་ཇུ་ཇུ་མ་ནེ་མེ་ཀོ་ཤིས་མཛད་དེ་ཙམ་ཞིག་ཉན་ན་ང་ཏང་རེ་སི་ཌེནཊ་སར་ཊི་ཕི་ཀེཊ་པོ་གེ་ཛེ་ཊེཌ་པོསཊ་ལའང་ཨེབ་ལའི་ཆ་དགོས་སིན་ཆ་བཅུག་ག་མཛད་དེ་ལེ། ཏེ་ 77 sanction post པོ་ད་རུང་མ་ཆོག་འདུག་སོང་ནོག། རྒྱབ་ཀྱི་ཁ་ཆུ་ལ་རྐང་ཚང་སྟེ་ Resident of J&K མ་ནེ་བཏང་མ་བཏང་ནོག། ཏེ་རྐང་ཚང་སྟེ་ཕིལ་ཨབ་སོང་སྟེ་དག་ས་ཨོན་ཌིའུ་ཊི་ཏེག་ལེ་ཁོང་ཚང་མ། ང་ཏང་ད་རུང་ཏེ་ཆོ་མ་ན་འདུག་སོང་ནོག། སོ་མ་སང་ཏེ་ 77 sanction post པོའང་ད་རུང་ང་ཏང་ཏེ་ང་ཏང་མ་མཛད། ཏེ་སྐྱོད་པ་སང་དེ་རིང་ང་ཏང་ཏེ་ཨི་ཀ་ཞུ་ཅེས་པོ་ཏེ་ངའི་མི་མང་སི་མདུན་ལ་ཏེ་ངའི་ད་ཁྲོ་ཆུ་གོ་ཤེས་ཁག་ཅན་ཚང་མ་རག་གི་ང་ཏང་ཚང་མ་ཀུ་ཅོ་ས་གོ་ཤེས་ཟེར་ནོག་ལེ། ཨི་དང་ཨི་ནོ་ཊི་ཕི་ཀེ་ཤན་ནི་ཐོག་པེ་ཀ་ང་ཏང་ཀར་གིལ་ནེ་ཀུ་ཅོ་ས་ལ་མཛད་འདུག། ང་ཏང་ལ་དྭགས་རི་སརཆ་སི་ཀོ་ལར་སི་ཕོ་རམ་ཟེར་ཏེ་ང་ཏང་ཕྲུ་གུ་མ་ནེ་ཡོན་ཏན་ཚ་ལག་པ་བཞེངས་མཁན་ཁོང་ནི་ཚོགས་པ་བཞེངས་འདུག། ལེ་ནང་ཀར་གིལ་ཉིས་ཀ་ནི་ང་ཏང་ཕྲུ་གུ་མ་རྒྱ་ལ་རྒྱ་ལ་སིལ་མཁན་ཚང་མའི་སྡེ་ཞིག་འདུག། ཁོང་ནི་ཡང་ཨི་ཐོག་པེ་ཀ་ཀུ་ཅོ་མ་ཧྲན་ཏེ་ས་ལ་མཛད་འདུག། ང་ཏང་ནང་ཚོགས་དང་ཏེ་ནེ་ང་ཏང་ཨེ་པེགས་བོ་ཌི་དང་ KDA གུན་ནི་ཡང་ཨི་ཀ་ཧྲན་ཏེ་ཀུ་ཅོ་ས་ལ་མཛད་འདུག། སི་ཊུ་ཌེནཊ་ཡུ་ནི་ཡན་མང་པོ་ཞིག་ཀུ་ཅོ་ས་ལ་མཛད། ཏེ་ནེ་ཚང་མས་ཀུ་ཅོ་ས་ལ་ན་ཡུ་མ་འགྲིག་ག་ཨིན་ན་དེ་རིང་ཨོ་པོ་ཟི་ཤན་པར་ཊི་ཀོང་རེས་པར་ཊི་ལེ་རྫོང་ངི་ཐོག་པེ་ཀ་ངའི་ཏེ་ན་ཞུ་བ་ཕུལ་ལད་ཀི་ཨི་ 36 ནོ་ཊི་ཕི་ཀེ་ཤན་པོ་ཀེན་སེལ་ཆ་དགོས་སིན། ཡུ་མ་ཆ་ན་ཅི་ཆ་ཆ་ནོག་ལེ། ཡུ་མ་ཆ་ན་ཨི་རོ་སི་ཊར་པོ་ང་ཏང་ཨི་ཟུག་ཆ་ཆ་ཟེར་ནོག། ཡུ་ཨེག་ང་ཏང་པྲེ་སི་ཌེནཊ་ཅིག་གྱུར་ཆ་ཟེར་ནོག། ཡུ་ཨེག་བེ་སིས་ཤིག་གྱུར་ཆ་ནོག། ཡང་ཌི་པཱརޓ་མེནཊ་ནི་རི་ཀུ་རུཊ་མེནཊ་ཕི་ཡ་ལེ། བ་ཏེ་ཟ་ནེ་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ནང་ནི་ཨི་ཟུག་སོང་ཏོག་ 45% མ་ནེ་ ST རི་ཛར་ཝེ་ཤན་མི་རུག་ཟེར་ཏེ་ཀ་ཚང་མ་ཆ་ཆ་ཟེར་ནོག། སི་ཊེཊ་མང་པོ་ནི་ཡུ་ཨེབ་ལའི་ཆ་མི་རུག། མ་ཧཱ་རཱཤ་ཊྲ་ནང་ཡུ་ཐྲེ་ཤ་ཧོལཌ་ལི་མིཊ་ 50% ཙམ་མ་སོང་སྟེ་འདུག་ལེ། སུ་པྲིམ་ཀོརཊ་བེ་ཤག་ཟེར་ར་འགྲོ་གི་ཟུག་ 50% མ་ནེ་ཨབ་ཊུ་ 50% མ་ནེ་ ST ང་ཏང་བོར་མི་ཡན་ཟེར་ཏེ་སུ་པྲིམ་ཀོརཊ་ཟེར་ར་འགྲོ། མ་སི་ཊེཊ་མང་པོ་ན་ 50% ཙམ་མ་སོང་སྟེ་འདུག། ཨ་རུ་ནཱ་ཅལ་པར་དེཤ་སོ་ཅེ་ལ་ལེ་ཁོང་ན་ཁོ་རང་སི་ཊེཊ་སོང་པ་སང་ཁོང་ནི་ཀ་ནུན་ཅོས་སེ་ཤ་ཅོ་ཀ་ནིན་ཏི་རག་གི་ 50% ན་སང་མང་ང་སི་ཊེཊ་ཡི་ཕྲུ་གུ་ཚང་མའི་ཕི་ཡ་གེ་ཛེ་ཊེཌ་པོསཊ་ཚང་མ་ཤ་ 70-80% ནིན་ཏི་རག། 70-80% ལེ། ཏེའོ་ང་ཏང་ཁོ་རང་ཨ་རུ་ནཱ་ཅལ་སི་ཊེཊ་ཚང་མ་ཅོ་ངེ་ན་ནོག། UGC ཀི་ལེར་ལི་ཟེར་འདུག་ལེ། ད་ཨི་ UGC ནོརམས་པོ་ངས་ཨི་ཀ་ UGC ང་ཏང་ནོ་ཊི་ཕི་ཀེ་ཤན་ནོག་ལེ། UGC ཅི་ཟེར་འདུག་ལེ། UGC University Grants Commission ནེ་ཟེར་འདུག་པ་ཨིན། སི་ཊེཊ་གུན་ནི་ཁྱེ་རང་རང་རང་སི་ཊེཊ་ཨིན་ན་ང་ཀ་ཟུག་ཞིག་ ST ཡོད་འགྲོ་ཀ་ཟུག་ཞིག་ SC ནམ་བར་ཟེར་དོ་ཏེ་ན་མུ་ཏ་བིག་སི་ཊེཊ་ཨིན་ན་ཀ་ནུན་ཅོས། ཏེ་ཀ་ནུན་པོ་ཨེབ་ལའི་ཅོས་གེ་ཛེ་ཊེཌ་ནང་ནོན་གེ་ཛེ་ཊེཌ་པོསཊ་ཕི་ཡ། ཏེ་ནེ་ཏེའོ་ང་ཏང་དག་ས་ཚུགས་པ་ལོ་གསུམ་བཞི་ཐལ་ཆ་རུག་དང་ང་ཏང་ UT གྲུབ་སྟེ་ལེ། ང་ཏང་ཏེ་སི་ཊེ་ཊས་པེ་ཀ་ལེབ་ཏེ་ཏེའོ་ང་ཏང་ཏེ་རང་ཅི་ཡ་ཅོ་མ་ཡིན་ན་འདུག་སོ་ནོག། ཡང་ང་ཏང་དོན་ཚན་ཅིག་ཅིག་ལེ། རི་ཀུ་རུཊ་མེནཊ་རུལས་ཡ་རི་ཛར་ཝེ་ཤན་རུལས་གང་པོ་ཞུ་ན་ང་ཏང་རི་ཀུ་རུཊ་མེནཊ་རུལས་ཡུ་ནི་ཝར་སི་ཊི་ལེ་ཝེལ་ཀ་ཏེ་རང་ཟད་མ་ཡིན་ན་འདུག་སོ་ནོག་ལེ། ད་ལོ་གསུམ་སོང་ཡུ་ཟད་དགོས་ཤེས་སོ་ནོག། རི་ཀུ་རུཊ་མེནཊ་རུལས་པོ་ང་ཏང་ཟད་དགོས་ཤེས་སོ་ནོག། ཏེ་ནེ་ང་ཏང་ཉེ་ཐུབ་རང་ཏེ་ནེ་ང་ཏང་སེ་ཀྲེ་ཊ་རི་ཧ་ཡར་ཨེ་ཇུ་ཀེ་ཤན་ཡང་ཁོང་ནེ་ཡང་ཞུ་རག་པིན་ཀི་ང་ཏང་ཨི་ལ་དྭགས་ཡུ་ནི་ཝར་སི་ཊི་སི་ཊེ་ཊས་པོ་ང་ཏང་སེན་ཊར་ཨིན་ན་ཆ་འགྲོ་ཀ་ལས་ཊར་ཨིན་ན་ཌི་ཕའིན་ཆ་འགྲོ་ཡ་སི་ཊེཊ་ཡུ་ནི་ཝར་སི་ཊི་ཌི་ཕའིན་ཆ་འགྲོ་ལེ། ཏེ་བོའི་ཌྲཕ་པོ་ལི་སི་བོ་ངའི་རྒྱལ་ས་ནེ་ལྡི་ལི་ཡ་ཀལ་ཏེ་ཡོད་ཟེར་ཏེ་ལེ། ཏེ་ནེ་ད་རུང་མ་ལེབ་བ་ནོག་ཏེའོ། ཏེ་ཌྲཕ་པོ་སེང་ཤན་སོང་སྟེ་ཀ་ཀེ་ཊ་གོ་རི་ནང་ང་ཏང་ཕོལ་ཆ་འགྲོ་ཀ་ཀེ་ཊ་གོ་རི་ནང་ང་ཏང་ཤོང་ང་འགྲོ་ཏེའོ་ཏུང་མ་ལེབ་བ་ནོག། ཏེའོ་མ་ལེབ་བ་ཅིག་ཏེ་ནེ་ཨི་རི་ཀུ་རུཊ་མེནཊ་ཚང་མ་ཧ་ལང་སི་ལིང་སན་ཕིང་ཁན་ཅིག་ཐོང་འདུག། ཏེའོ་ཕིང་དགོས་ཤེས་མ་ནོག། ཕིང་ང་མ་ཟད་ཟེར་ཏེ་མེར་བ་ནི་ཟེར་ཏེ་ང་ཏེའོ་རི་ཀུ་ཨེསཊ་ཟ་ཅེ་ནོ་ཇུ། སོང་པ་སང་ཁོང་ཀི་ལེར་ཞུ་དོན་ང་ཏང་དག་ས་ཡུ་ང་ཏང་ཌི་ཕའིན་མ་ཆ་ནོག། སོང་པ་སང་ཇབ་ང་ཏང་སི་ཊེཊ་ཡུ་ནི་ཝར་སི་ཊི་ང་ཏང་ཨི་ཀ་ལས་ཨི་ང་ཏང་ལ་དྭགས་ཡུ་ནི་ཝར་སི་ཊི་ཌེ་ཕི་ནེ་ཤན་པོ་ཁོ་རང་ང་ཏང་ཀི་ལེར་མེད་འགྲོ། ཏེ་ནེ་ཨི་ཧི་ལིང་སེ་ན་རི་ཀུ་རུཊ་མེནཊ་ཕིང་ཁན་ཚང་མ་ང་ཏང་རང་ཡང་མི་གུན་ནི་ང་ཏང་རང་ཡང་ཕྲུ་གུ་ཚང་མ་མགོ་སྐོར་ཙོགས་ཤིག་ཧ་མ་གོ་ཁན་ཙོགས་ཤིག་ཅལ་ཏ་ཧེ་འགྲིག་ག་ནོག་པ་ཅོ་སང་ཟེར་ཁན་ཙོགས་ཤིག་ཐོང་འདུག་ག་ལེ། ཏེའོ་ཆ་མ་གོས། ཏེའོ་ཆ་མ་གོས་ཟེར། ང་ལ་དྭགས་ང་ཏང་རང་ཡུ་ནི་ཝར་སི་ཊི་ང་ཏང་རང་ UT ལྡན་ཏེ་སྟིང་ནེ་ཅི་ག་ཙམ་ཅིག་ཚ་ལག་པ་ཨོ་ཕི་སར་གུན་ཡོད་དེ་སྟིང་ནེ་ཨི་ཟུག་ང་ཏི་མི་གི་མདུན་ལ་ཨི་ཙམ་ན་ཇ་སི་ང་ཏང་ཆ་ན་མི་འོས་པ་ཆ་ན་ཨི་མི་འོས་པ་ང་ཏང་བིལ་ཀུལ་ང་བར་དཱཤ་ཅོ་ཅེས་མན། ངས་ཏེའོ་ཞུ་བ་ཕུལ་ལད། ངའི་མི་ཌི་ཡ་པ་ཚང་མ་བརྒྱུད་དེ་ལེ། ང་ཏང་ཝའིས་ཅན་སི་ལར་ལ་དྭགས་ཏེ་ན་ཙོགས་ལ་ང་ཏང་ LG སྐུ་མདུན་ལ་ངའི་ཞུ་བ་ཕུལ་ཅེས་ཨིན། མཇལ་ཅེས་ཨིན་མགྱོགས་པ་ལེ། ཏེ་ན་ཙོགས་ལ་ང་ཏང་ CEC ལེ་ནང་ CEC ཀར་གིལ་ང་ཏང་ཡུ་ནི་ཝར་སི་ཊི་ཀའུན་སིལ་དང་གསུམ་པ་ཡུ་ནི་ཝར་སི་ཊི་ཀའུན་སིལ་མི་ཊིང་སོང་། དང་ཡུ་ནི་ཝར་སི་ཊི་ཀའུན་སིལ་མི་ཊིང་ང་ཏང་གསུམ་པ་དང་ 19 ཇུན་ལ་སོང་ཏོག། ཐོ་རེ་བཞི་པའང་ཆ་ཅེས་སོང་ན་ཡུ་ནི་ཝར་སི་ཊི་ཀའུན་སིལ་མ་ཁག་ཅན་ཏེ་ནེ་ང་ཏང་ཡུ་ནི་ཝར་སི་ཊི་ལེ་ཝེལ་ལ་ང་ཏང་མི་ཊིང་ཨིན་ནོག། ཏེ་ན་ཐག་ཆད་ཆ་ནོག། ཌི་སི་ཤན་ཆ་ནོག། ངའི་ཚང་མ་ཏེ་ན་ཤེད་ཤུགས་ཚང་མ་མོལ་དགོས་ཤེས་ནོག་ཇུ། ཀི་ཡུ་འགྲིག་ཅེས་མན། ངའི་ཧ་ཟམ་ཅོ་ཅེས་མན། ཡུ་ངའི་ཉན་ཅེས་མི་རག་ཟེར་ཏེ་ལེ། གེ་ཛེ་ཊེཌ་ལེ་ཝེལ་ལ་ང་ཏང་ཕི་ལོག་ནེ་ང་ཏང་ནམ་ཚུགས་པ་ང་ཏི་ཕྲུ་གུ་ཚང་མ་ཨི་ནེ་ནོག་རི་མེད་པ་ 1000 10 15 12 ང་ཏང་ཕྲུ་གུ་ཚང་མ་དར་བ་དར་སོང་སྟེ་ནོག། ན་ནིང་ SSC པེ་ང་ཏང་ 700 1000 ཞིག་པོསཊ་པེ་ང་ཏི་ཕྲུ་གུ་ 30000 35 30 ཐལ་ཅིག་ང་ཏང་སྐང་ཀ་ནོག། བསམ་པ་སལ་ལ་ཟ་དང་ཙམ་ཞིག་ཕྲུ་གུ་ནོཀ་རི་མེད་པ་འདུག་ཟེར་རག་ལེ། MA སིལ་ཁན་BA སིལ་ཁན་MSc ཛད་ཁན་ PhD ཛད་ཁན་ཌོག་ཊར་ཛད་ཁན་ལེ་MPhil ཛད་ཁན། སོང་པ་སང་ཡུ་ང་ཏི་ཕི་ཡ་མ་དཀའ་ལས་ཆེན་མོ་ཞིག་འདུག་ངས་བསམ་མ་རག། ཡུ་ང་ཏང་ཟད་མ་དགོས། གལ་ཏེ་སྐད་ཡུ་ཀེན་སེལ་མ་ཅོ་ཨ་ཨི་ནོ་ཊི་ཕི་ཀེ་ཤན་པོ་ཐོ་རེ་22ཇན་ཝ་རི་ཚུགས་པ་ཁོང་ནི་ལཱསྚ་ཌེཊ་ཨོཕ་ང་ཏང་སབ་མི་ཤན་ཨོཕ་ཕོརམས་བཏང་སྟེ་འདུག་ལེ། ཨིན་ན་22ཇན་ཝ་རི་ཡུ་ཞག་ཁ་ཅིག་མ་ནེ་མ་ལུས། ཏེ་སེ་ནི་ཁོང་ནི་ཏེ་རི་ཀྲུཊ་མེནཊ་ཅོ་ཅེས་ཟེར་ནོག། ལ་སིར་པོ་ཧྲུལ་ཅེས་ཟེར་ནོག། ཏེ་ཀ་ཆད་ན་མི་ཚང་མ་ལམ་མི་ཀ་བིང་ཅེས་ཟེར་ནོག། སི་ཊུ་ཌེནཊ་ཚང་མ་ལམ་མི་ཀ་བིང་ཅེས་ཟེར་ནོག། ཀུ་ཅོ་བཏང་ཅེས་ཟེར་ནོག། ཏེ་སྟིང་ནེ་ཅི་ཡོང་ཆ་ན་ཏེ་ནེ་ང་ཡ་ཁག་མེད། ཨེཌ་མི་ནིས་ཊྲེ་ཤན་ནི་ཟིམ་མ་ཝ་རི་ཆ་ཅེས་ཟེར་ནོག། ང་ཏང་ལ་དྭགས་ཡུ་ནི་ཝར་སི་ཊི་ཟིམ་མ་ཝ་རི་ཆ་ཅེས་ནོག་ཇུ། སོང་པ་སང་ཨི་ཀ་བསམ་པ་སལ་ལ་ཛད་དེ་ཡུ་གོ་མ་ནེ་ལོག་སྟེ་ནེ་ཏེ་ཨི་ནོ་ཊི་ཕི་ཀེ་ཤན་པོ་ཀེན་སེལ་ཛད་ཟེར་ཏེ་ངས་དེ་རིང་ཚགས་པར་བར་གྱུར་ཏེ་ཨོ་ན་རེ་བལ་LG དང་ཨོ་ན་རེ་བལ་CC གཉིས་ཀ་ཏེ་ནང་ང་ཏང་ VC ལ་དྭགས་ཡུ་ནི་ཝར་སི་ཊི་ཞུ་བ་ཕུལ་ལད། ཨི་ནོ་ཊི་ཕི་ཀེ་ཤན་པོ་དང་21ཌི་སེམ་བར་ལ་ཕིང་ཁན་པོ་ཀ་ཟུག་ཨང་ཏེ་ཡུ་ཀེན་སེལ་ཆ་གོས། ཕྱིན་ཆད་ལ་ཨི་ཟུག་ཨང་མ་ཕིང་མ་གོས། བསམ་པ་སལ་ལ་ཟེར་ཏེ་ཕིང་ང་ཛད། ལ་དྭགས་སི་ན་ཅི་ནོཀ་རི་བིང་ནང་ཅི་པོསྚ་བིང་ནང་ལ་དྭགས་པའི་ཕྲུ་གུ་ལ་ནང་དང་པེ་ཀ་ཐོབ་གོས། ཏེ་ནེ་ང་ཏི་ཕྲུ་གུན་གལ་ཏེ་ག་བ་མེད་ན་ཏེ་ནེ་ང་ཏང་ཕི་ལོག་ནེ་ཁྱོང་ཅེས་སི་ཚིར་ཀ་ཅིག་ཛད་གོས་ཤེས་ཟེར་ནོག། ཨིན་ན་ཟུག་ང་ཏང་ཧ་ལང་སིང་ནེ་ཛད་མ་ཛད་ཟེར་ཏེ་ངས་ཞུ་བ་ཕུལ་ལིན། ཚང་མ་ལ་ཇུ་ཐུགས་རྗེ་ཆེ། ཏེ་ནེ་ངས་ཨོ་ན་རེ་བལ་ཀོན་སི་ལར་ཨ་པར་ལེ་ཚེ་དཔག་ལེ་ཏེ་ནེ་ཡང་དོན་ཚན་ནམ་སེ་སྐྱོད་དེ་འདུག། ཏེ་ནེ་ཚེ་དཔག་ལེ་ཞུ་བ་ཕུལ་ལིན། ཏེ་ནེ་རང་དོན་ཚན་བོ་ཨི་ཀ་བོར་ར་ཛད་ཟེར་ཏེ་ཇུ། ཀ་ས་ཐུགས་རྗེ་ཆེ་ཨ་ཆུ་རྣམ་རྒྱལ་ལེ། དག་ས་ང་རང་ཨི་དོན་ཚན་ཁུར་ཁན་བོའི་ཀ་ཆེ་སང་ང་ལ་ངས་ཨ་ཆུ་རྣམ་རྒྱལ་ལེ་མོལ་ཁན་བོའི་ཀ་ངས་ཅ་ལག་ཁ་ཅིག་ནན་ཏེ་ཀ་ཞུ་ཨིན་སམ་རག། ཨི་ཨི་ཤུ་བིང་ཅེས་སི་བེས་མ་ནེ་པ་ཏག་པོ་ཅི་འདུག་ང་རང་ཨི་ད་ན་འདུག། ང་ཏང་ལ་དྭགས་སི་UT ནང་ལ་དྭགས་སི་UT ཤེ་ཌུལ་ཊྲའིབ་པོ་སུ་ཨིན་ཟེར་ཏེ་དག་ས་ཚུགས་པའི་ཌི་ཕའིན་ཁོ་རང་ཅོ་མ་ཅོ་འདུག་ལེ་ཨེཌ་མི་ནིས་ཊྲེ་ཤན་ནི། གལ་ཏེ་སྐད་UT ཨེཌ་མི་ནིས་ཊྲེ་ཤན་ནི་ལ་དྭགས་སི་ནང་ST སུ་ཨིན་ཟེར་ཏེ་ཚེར་ཅིག་ཌི་ཕའིན་ཅོ་ན་མཉམ་པོ་ཨོ་ཊོ་མེ་ཊི་ཀ་ལི་ཇམ་མུ་ཀ་ཤི་མིར་རི་ST ཡ་སུ་ST ཕི་ལོག་ནེ་སུ་ST ཡོད་ན་ཀ་ཏོ་ཏེ་བོ་ཅབ་ཕི་ལོག་ག་ཆ་ཅེས་ནོག་ལེ། ང་ཏང་ལ་དྭགས་སི་ནང་ཡོད་ཁན་ST ཅི་ཡོད་ན་ཏེ་ཚང་མ་ཨོ་ཊོ་མེ་ཊིག་ང་ཏང་ན་སིཊ་ང་ཏང་ན་ཅི་བིང་ན་ཀ་ཏོ་ཏེ་བོ་ཨོ་ཊོ་མེ་ཊིག་ང་ཏང་ཀ་བིང་ཅེས་ནོག། སོང་པ་སང་ཚང་མའི་སང་ང་ལ་སིརཕ་ང་ཏང་ལ་དྭགས་ཡུ་ནི་ཝར་སི་ཊི་དོན་ཚན་མན་པ་སྟིང་ནེ་ང་ཏང་ཨེཌ་མི་ཤན་ནི་དོན་ཚན་བིང་ཅེས་ནོག། ཁོ་ཀར་གིལ་ལི་ན་བིང་ཅེས་ནོག། ལེ་ན་བིང་ཅེས་ནོག། ཅི་ཅ་ལག་ཞིག་ཕི་ང་ཏང་ST ཨིན་པ་ནེ་ཕར་ལ་ཁོ་ང་ཏང་ཨི་རི་ཛར་ཝེ་ཤན་ནི་སྤེ་ར་ཁོ་བིང་འདུག་ཅེས་ཟེར་ནོག། ཏེ་བོ་ཕི་དག་ས་ST བོ་ལ་དྭགས་སི་ནང་སུ་ཨིན་ཟེར་ཏེ་མགྱོགས་པ་ནང་མགྱོགས་པ་མ་ནེ་པ་རའི་ཡོ་རི་ཊི་ཀ་ཡུ་ཌི་ཕའིན་ཅོ་གོས་ཤེས་པོ་ངས་བསམ་མེད་ན་མ་ཁག་ཅན་ཨིན་ནོག་བསམ་མེད། ཏེ་ནེ་ཡང་ང་རང་མཐོང་ཆ་ས་ཡང་ཟུག་ཤིག་མཐོང་འདུག་ཀི་དག་ས་ཨི་ཊི་ཅརས་གུན་ཀ་ཊི་ཅརས་གུན་དག་ས་ལ་དྭགས་ཡུ་ནི་ཝར་སི་ཊི་ནང་ཡོངས་ཏེ་རི་ཀྲུཊ་ཆ་ཅེས་ཨིན། ཏེ་གུན་རི་ཀྲུཊ་ཆ་ན་མཉམ་པོ་ཁོང་ལ་དྭགས་སི་ནང་ལོ་ཙམ་ཞིག་འདུག་ཅེས་ནོག། མ་ཀམ་སར་ཝིས་ཅོ་ན་ཀ་ཏོ་ལོ་30 40 ཙོགས་ཤིག་འདུག་ཅེས་ནོག་པ་ལེ། འདུག་ག་ན་མཉམ་པོ་ཁོང་ན་བོ་ཊིང་རའིཊས་གུན་ཅི་ཆ་ཅེས་ཨིན། ཁོང་གུན་ཨི་ཀ་ས་ཀྱད་ཉོ་ཅེས་ཨིན་ན། ཏེ་ཙོགས་སྤེ་ར་ཡང་མང་པོ་མ་ནེ་སི་རི་ཡས་སྤེ་ར་ཡང་བིང་འདུག་ལེ། ཏེ་བོ་ཕི་མ་ཁག་ཅན་ཨིན་ནོག་བསམ་རག་ཀི་ཀ་ཟུག་གི་ང་ཏང་ཨི་ST ཅི་ཨིན་ཀ་ཨིན་ཟེར་ཁན་བོ་ཚང་མ་ལ་དྭགས་སི་ST སུ་ཨིན་ཟེར་ཁན་ཏེ་བོ་མ་ཁག་ཅན་ཨིན་ནོག་བསམ་རག་ལེ། ཏེ་ནེ་ད་ང་རང་དོན་ཚན་ཀ་ཡོང་ན་ཀ་ཏོ་དག་ས་ཨིན་ན་ལོ་ཇན་ཝ་རི་ཏ་རིག་གི་3 མི་ཞག་ག་UT ཨེཌ་མི་ནིས་ཊྲེ་ཤན་ནི་ཨོར་ཌར་ཞིག་ཕིངས་སེ་འདུག་ཡ་ལེ། ཀ་བོའི་ནང་ང་ང་ཏང་ལ་དྭགས་ནེ་ཨེམ་པློ་ཡིས་21 ལོགས་ཏེ་JKUT ཡ་ལོགས་ཏེ་ཆ་རུག་ལེ། ཁོང་ནི་ཀ་ལོ་གཉིས་སི་ཕི་ཡ་ཌེ་པུ་ཊེ་ཤན་ནེ་ཡོངས་ཏེ་འདུག། ད་ཏེ་བོའི་ཚ་བོ་བོ་ཁོང་ངུ་ནེ་ནན་མ་ཉམ་པོ་ཨ་ནེ་ཀ་ནེ་བཀལ་ཏེ་འདུག་ཡ་ལེ། ཊོ་ཊལ་21 པོ་ཨི་ནེ་བཀལ་འདུག། 22 ཨ་ནེ་ངུ་བ་ལོག་སོང་འདུག་ལེ། ད་ཏེ་ནང་ང་ཨེག་སེན་ནང་འདུག་ལེ། ཨེག་སེན་གཉིས་འདུག། བ་ཀི་20 ཇུ་ནིయར་ཨིན་ཇི་ནིయར་འདུག་ལེ། ད་ངའི་དྲི་བ་བོ་UT ཨེཌ་མི་ནིས་ཊྲེ་ཤན་ནེ་ཏེ་བོ་ཨིན། ང་ཏང་ངི་ན་ལ་དྭགས་པ་ཨི་ཙམ་ཨེགས་པི་རི་ཡནས་ཅན་ཀ་བོ་ན་RNB ན་ཕྱག་ལས་མཛད་དེ་ཡོད་ན་ཀ་ཏོ་ག་ལི་ག་ལི་ཁོ་ན་རྒྱུས་ཡོད་ཀྱག། ཧྲང་ཧྲང་རྒྱུས་ཡོད་ཀྱག། ལམ་ལམ་རྒྱུས་ཡོད་ཀྱག། PHE ན་ཁོ་ནེ་ཕྱག་ལས་མཛད་དེ་ཡོད་ན་ཀ་ཏོ་པའིབ་ཀ་ནེ་ཆད་ཀ་ལམ་ནེ་ཆད་ཀ་ཙམ་ཌའི་མི་ཊར་རི་པའིབ་ཆད་ཏེ་ཚང་མ་ཁོ་ན་ཟ་བ་ནེ་རྒྱུས་ཡོད་ཀྱག་ལེ། མ་ནེ་ཤུའི་ཀ་མ་ལྟ་ཡོད་ན་རྒྱུས་ཡོད་ཀྱག། ད་ཨི་མི་གུན་ཇམ་མུ་ཀ་ཤམིར་UT ནེ་ཁྱོང་ན་ཀ་ཏོ་ཁོང་ལོ་གཉིས་སི་ཕི་ཡ་ཁྱོང་འདུག་ལེ། ལོ་གཉིས་སི་ནང་ཁོང་ཁྱོངས་ཏེ་ནང་ཁོང་ནི་ལས་པོ་ཀ་ཙམ་ཅིག་མཛད་ཅེས་ནོག། ང་ཏང་ཚང་མ་བསམ་པ་བཏང་ཅེས་སི་སྤེ་ར་ནོག། ངས་ངེ་ཞ་ནི་དོན་ལ་ངས་སྤེ་བོར་ཨིན། 2021 22 སི་ནང་AEE བཞི་ཡོངས་ཏོག་ལེ། ཌི་པཱརཊ་མེནཊ་ནང་ངེ་རང་སུ་ཨ་དྲིས་ནང་ཀ་ཏོ་ ཁོང་གུན་ལོ་གཉིས་པོ་ཡི་ཀ་ཨོ་ཕིས་ན་དུག་སེ་ནང་ལག་པ་གྲོ་ཞུགས་སེ་ནང་རྐང་པ་གྲོ་ཞུགས་སེ་ནང་ལོག་སེ་སོང་ཟེར་དུག་ལེ། ཏེ་ལོ་གཉིས་པོའི་ནང་ཆུ་ཊི་བོ་ཙམ་ཞིག་ནན་ཟེར་ཁན་བོ་ངེ་མི་ཟེར། ངེ་ཟེར་ན་ཏི་ཡ་ཟེར། སྤེ་ར་སྤེ་རེ་ཀ་ཆུ་ཊི་ཡ་ཆ་ནོག་ལེ། ང་ཏང་ཡ་ལོ་ཀལ་ཡོད་ན་ག་ཏོ་ཨིན་ནེ་ཀ་དུག་ཁན་ནོག། ཅང་ང་ཟུག་ཆ་མ་ནོག། དྲི་བ་ཏེ་བོ་ཨིན། ཨི་ཙམ་ཨེགས་པི་རི་ཡེནས་མི་ཡོད་ཨིན་ནང་། ལ་དྭགས་པ་ཡོད་ཨིན་ནང་། ཆུ་ཊི་ནེ་ན་ལའང་ཅང་ང་ཟུག་མེད་ཀྱག། གྲང་མོ་དྲོན་མོ་ལ་དྭགས་སི་ཅི་ཡོད་ནང་ཨིན་ནེ་ཀ་ཁོ་ན་མཐོང་ངོམ་ཚང་མ་ཡོད་ཀྱག། ཁོ་ན་ཅི་ཟ་རུ་རི་རག་གི་ཕི་ལོག་ནེ་ཁྱོན་ཟེར་ན། ཨི་ཟོ་ཅིག་ཇ་ཝན་ང་ཏང་ད་རུང་ཇོབ་མ་ཐོབ་པ་ཀུ་ཅོ་བཏང་ནོག། ཏེ་ནེ་ཡང་ཨི་ཟོ་ཅིག་ཇེ་ཨི་ 20 ཕི་ལོག་ནེ་ཁྱོང་ཅེས་སི་མ་ཏ་ལབ་མ་ནེ་མེད་རག། དག་ས་ཡུ་ཊི་ཨ་ཟུག་ལ་དྭགས་ཡུ་ནི་ཝར་སི་ཊི་སྤེ་ར་བིང་ཏེ་ནོག་ལེ། དག་སའི་སྤེ་ར་བིང་ཏེ་ནོག་ང་ཏང་ཊི་ཅར་རི་སྤེ་ར། སི་ཊུ་ཌེནཊ་གུན་ནི་ཀ་ ST རི་ཛར་ཝེ་ཤན་བོ་ང་ཏང་ཅི་ཆ་ཅེས་ཨིན། ཨེཌ་མི་ཤན་ཆ་ཟ་ནེ་སི་ཊུ་ཌེནཊ་གུན་ནི་ཀ་རི་ཛར་ཝེ་ཤན་ནི་ཀ་ཅི་ཆ་ཅེས་ཨིན། ཨིན་ན་ཙོགས་ལ་ཧ་ལང་ཧི་ལིང་སི་ན་ནོ་ཊི་ཕི་ཀེ་ཤན་ཕིང་ཅེས་ནང་ཏེ་ཚང་མའི་ཀ་ལ་དྭགས་སི་ཀ་མ་ནེ་ལོང་ཊརམ་མ་རིང་མོ་ང་ཏང་རི་པར་ཀ་ཤན་ཡོང་ཅེས་དུག་ལེ། ཀ་ཟུག་གི་ཆ་ཅེས་དུག་ཏོ་ང་ཏང་ངུ་ནང་ད་རུང་བདེ་མོ་ཅོས་ཏེ་ཧ་ཁོ་རང་ང་གོ་མ་གོ་དུག་གི་ང་ཏང་ཨི་ཙོགས་ཅ་ལག་ཧ་ལང་ཧི་ལིང་སི་ན་ཅོ་ཅེས་པོ་ང་ཏང་ལ་དྭགས་སི་ཀ་ཅི་རི་ཛལ་ཆ་ཡོག་ཟེར་ཁན་བོ་ཁོ་རང་ཅི་ཁྱོང་ཡོག། ཅི་ཁྱོང་ཡོག། སོང་པ་ངས་ཞུ་བ་ཨིན་གི་ཨི་ཨོར་ཌར་བོ་ལོག་སྟེ་ནན་གོས་ཨིན། ངས་ཨི་སྟིང་ནེ་ངའི་སེ་ཀེ་ཊ་རི་སབ་བང་ཐུག་ཅེན་ཨེལ་ཇི་སབ་བང་ངའི་ཉམ་པོ་སོང་སྟེ་ཨི་ཀ་ཨིན་ན་སྐོར་ལ་ངའི་སྤེ་ར་བཏང་ཅེས་ཨིན། གི་ཨིན་ན་ལ་དྭགས་པ་ང་ཏང་ལ་དྭགས་པ་ཨེགས་པི་རི་ཡེནས་གུན་ཨེགས་པི་རི་ཡེནས་ AEE ཡོད་དོ་ JE ཡོད་དོ་ཏེ་ན་གུན་ནེ་ན་ཛད་ཅིག། བ་ཀི་ཡང་ཨན་ཨེམ་པློའིཌ་ཡོད་ཀྱག་ཕྲུ་གུ་ཡོད་ཀྱག་ཏེ་ན་གུན་ནེ་ན་ཛད་དང་ལེ། ཨིན་ན་ཀའུན་སིལ་ལི་ཐྲུ་ནེ་ན་ཛད་ཅིག། ཁོང་གུན་ནང་ཕི་ལོག་ནེ་ཁྱོང་ཅེས་མ་ནེ་ཅང་དོན་དག་མེད་ར། སོང་པ་ངས་ཞུ་བ་ཕུལ་ཨིན་གི་ཨི་མ་སི་རི་ཡས་སྤེ་ར་ནི་ནོག་ལ་དྭགས་སི་དོན་ཚེ་ག། ཚང་མ་ཨེཌ་མི་སི་ཊྲེ་ཤན་ང་ཏང་ CEC སབ་ལེ་ཀར་གིལ་ DC སབ་ཚང་མ་ངས་ཞུ་བ་ཕུལ་ཨིན་གི་ཨི་གུན་ནི་ཀ་མ་ནེ་སི་རི་ཡས་བསམ་པ་སལ་ཅེས་སི་ཟ་རུ་རད་དུག། ཚང་མ་ལ་ཐུགས་རྗེ་ཆེ། ཇུ་ལེ་ཚང་མ།